ܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܕܟܐ ܩܪܚ ܠܗ ܡܥܠܝ ܨܘܡܐ ܪܒܐ ܝܢ ܥܒܪܬܐ ܕܨܘܡܐ ܓܘܪܐ. ܐܝܢܝ ܕܡܢܕܝ ܩܕܡܝܐ ܒܛܠܒܐ ܝܘܚ ܡܢ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܕܐܟܝ ܕܗܘ ܒܓܢܗ ܨܡ ܠܗ ܘܥܒܪܗ ܓܘ ܓܘܪ̈ܒܐ ܦܪ̈ܝܫܐ، ܩܕ ܩܐ ܕܝܢ ܐܝܟ ܒܐܡܪܐ ܝܠܗ ܟܬܒܐ ܕܥܒܪ̈ܝܐ ܩܕ ܗܘܐ ܗܝܪܢܐ ܩܐ ܕܝܢ ܕܐܚܢܢ ܐܝܟ ܒܪܢܫܐ ܕܒܨܝܡܐ ܝܘܚ ܘܢܦܠܐ ܝܘܚ ܓܘ ܚܫܐ ܕܐܗܐ ܙܒܢܐ، ܕܐܟܝ ܕܗܘ ܥܒܪܗ ܓܘ ܓܘܪ̈ܒܐ ܡܨܐ ܩܐ ܕܝܢ ܙܐ ܗܘܐ ܡܗܝܪܢܐ. ܨܘܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܝܗܘܐ ܐܝܟ ܕܟܬܒ ܠܗ ܩܐ ܕܝܢ ܡܬܝ ܘܡܪܩܘܣ ܘܠܘܩܐ. ܦܪܝܫܐܝܬ ܠܘܩܐ ܘܡܬܝ ܒܘܫ ܟܬܒ ܠܗܘܢ in details ܒܘܬ ܨܘܡܐ ܕܡܪܢ، ܐܝܢܐ ܡܪܩܘܣ ܐܚܟܝ ܒܟܬܒܐ ܝܠܗ ܚܕ ܡܢܕܝ ܪܒܐ ܒܟܪܝܘܬܐ. ܐܝܢܐ ܨܘܡܐ ܕܡܪܢ ܝܗܘܐ ܩܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܘܐܢܝ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܚܕܟܡܐ ܡܢܗ ܟܐ ܚܫܒܝ ܩܕ ܡܫܝܚܐ ܐܚܟܝ ܐܝܡܢ ܕܟܦܢ ܠܗ ܒܝܘܡܐ ܐܚܪܝܐ ܩܕ ܐܬܐ ܠܗ ܣܛܢܐ ܩܕ ܓܪܒ ܗܘܐ ܠܗ. ܐܝܢܐ ܒܝܕܥܝܐ ܝܘܚ ܘܦܪܡܘܝܐ ܝܘܚ ܡܢ ܟܬܒܐ ܩܕܝܫܐ ܕܝܠܗ ܗܡܙܡܢ ܕܐܠܗܐ، ܕܝܠܗ ܝܗܒܠܬܐ ܕܚܝ̈ܐ ܩܐ ܕܝܢ، ܒܝܠܦܐ ܝܘܚ ܡܢ ܡܪܩܘܣ ܘܡܢ ܠܘܩܐ ܩܕ ܡܪܢ ܠܐ ܝܗܘܐ ܐܚܟܝ ܐܝܡܢ ܕܦܪܩ ܠܗ ܡܢ 40 ܝܘܡܢ̈ܐ ܐܝܡܢ ܗܝܓܗ ܐܬܐ ܠܗ ܣܛܢܐ ܩܕ ܓܪܒ ܗܘܐ ܠܗ. ܐܠܐ ܒܚܙܝܐ ܝܘܚ ܩܕ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܕ4 ܘܓܪܓܐ ܕ2 ܒܐܡܪܐ: 40 ܝܘܡܢ̈ܐ ܟܕ ܦܐܫ ܗܘܐ ܓܘܪܒܐ ܡܢ ܐܟܠܩܪܨܐ ܘܠܐ ܐܟܠ ܠܗ ܡܢܕܝ ܒܐܢܝ ܝܘܡܢ̈ܐ. ܘܟܕ ܬܘܡܡ ܠܗܘܢ ܐܢܝ ܝܘܡܢ̈ܐ ܟܦܢ ܠܗ. ܒ40 ܝܘܡܢ̈ܐ ܦܐܫ ܗܘܐ ܓܘܪܒܐ. ܝܥܢܝ ܝܘܡܐܝܬ ܓܘ ܕܐܢܝ 40 ܝܘܡܢ̈ܐ ܡܪܢ ܟܐ ܦܐܫ ܗܘܐ ܓܘܪܒܐ ܡܢ ܐܟܠܩܪܨܐ، ܝܢ ܡܢ ܣܛܢܐ. ܐܢ ܐܬܚ ܓܫܩܚ ܩܕܡܝܬܐ ܩܕ ܥܒܪܚ ܓܘ ܨܘܡܐ ܕܡܪܢ، ܐܢܢܩܝܬܐ ܝܠܗ ܕܓܫܩܚ ܚܕܟܐ ܕܥܪܚ ܠܒܬܪܐ ܠܩܦܠܐܘܢ 3 ܕܡܬܝ. ܒܬ ܚܙܚ ܚܕ ܡܢܕܝ ܪܒܐ ܥܠܝܐ ܘܡܥܓܒܢܐ، ܩܕ ܩܐ ܓܗܐ ܩܕܡܝܬܐ الثالوث الأقدس ܝܢ Trinity ܦܝܫܐ ܝܠܗ ܓܠܝܬܐ، ܩܕ ܡܪܢ ܩܒܘܠܐ ܝܠܗ ܡܥܡܘܕܝܬܐ ܡܢ ܝܘܚܢܢ. ܒܚܙܝܐ ܝܘܚ ܩܕ ܕܐܟܝ ܒܒܐ ܡܢ ܓܘ ܫܡܝܐ ܡܩܘܚܐ ܒܐܡܪܐ: ܐܗܐ ܝܠܗ ܒܪܘܢܝ ܣܘܓܘܠ ܕܒܝܗ ܐܢܐ ܩܡ ܒܣܡܐ ܠܝ. ܘܒܪܘܢܐ ܩܒܘܠܐ ܡܥܡܘܕܝܬܐ، ܘܪܘܚܐ ܕܩܘܕܫܐ ܒܨܠܝܐ ܒܕܡܝܬܐ ܕܝܘܢܐ ܒܟܡܝܠܘܬܐ ܒܫܪܝܐ ܥܠܘܗ. ܒܚܙܝܐ ܝܘܚ ܗܘ ܫܘܩܐ، ܗܘ ܡܢܕܝ ܡܥܓܒܢܐ ܘܥܠܝܐ ܩܕ ܥܝܢܐ ܕܒܪܢܫܐ ܠܐ ܝܗܘܐ ܚܙܝܬܐ ܡܢ ܫܪܝܬܐ، ܒܚܙܝܐ ܝܘܚ ܗܕܝܐ ܦܝܫܐ ܝܠܗ ܬܘܡܡܐ. ܒܚܙܝܐ ܝܘܚ ܟܠܗ ܟܬܒ̈ܐ ܕܢܒܝ̈ܐ ܕܗܘܐ ܠܗܘܢ ܡܢ ܐܕܡ ܘܗܠ ܡܠܐܟܝ، ܙܘܕܐ ܡܢ 300 ܢܒܝ̈ܐ، ܝܢ prophecies، ܐܕܝܘܡ ܦܝܫܐ ܝܢܐ ܡܬܘܡܡܐ ܒܕܐܗܐ ܒܪܘܢܐ ܕܐܠܗܐ. ܒܚܙܝܐ ܝܘܚ ܫܡܝܐ ܦܬܝܚܬܐ، ܒܚܙܝܐ ܝܘܚ ܡܠܐܟ̈ܐ، ܒܚܙܝܐ ܝܘܚ ܫܘܒܚܐ ܕܐܠܗܐ، ܟܠ ܐܢܝ ܡܢܕܝܢ̈ܐ ܒܚܙܝܐ ܝܘܚ. ܘܡܢ ܢܓܣܬܢ، ܐܝܡܢ ܕܐܬܚ ܘܥܒܪܚ ܓܘ ܩܦܠܐܘܢ ܕ4، ܒܬ ܚܙܚ ܚܕ ܫܟܠܐ ܚܫܟܢܐ، ܒܬ ܚܙܚ ܚܕ ܡܢܕܝ ܪܒܐ ܪܒܐ ܩܪܝܒܝܐ. ܩܐ ܛܘܦܣܐ ܐܢܝ ܡܢܘܟܘܢ، ܚܕܟܡܐ ܡܢܘܟܘܢ ܒܠܟܐ ܟܐ ܝܕܥܝ ܒܣ ܕܡܘܣܝܩܝ ܝܢ ܒܣ ܕܡܘܣܝܩܐ. ܒܬ ܚܙܚ ܐܝܡܢ ܕܝܗܒܚ ܚܕ ܩܢܬܐ ܕܝܠܗ ܡܚܕܝܢܬܐ، ܦܪܝܫܐܝܬ ܥܠ عجم، ܟܐ ܐܡܪܝ ܠܗ ܓܘ مقامات ܕܝܢ، ܚܙܬ ܪܒܐ ܡܚܕܝܢܬܐ ܝܠܗ. ܐܘܦ ܫܡܘܥܐ ܐܝܡܢ ܕܫܡܥܝ ܠܗ ܒܬ ܝܗܒܐ ܚܕ ܩܠܐ ܪܒܐ ܡܗܢܝܢܐ، ܪܘܚܢܐܝܬ ܒܬ ܗܘܐ ܚܕܝܐ. ܐܝܡܢ ܕܫܚܠܦܚ ܡܢ عجم ܐܬܚ ܠminor ܩܪܚ ܠܗ، ܝܢ ܕܝܠܗ حجازي ܝܠܗ، ܝܢ ܕܝܠܗ ܚܕ ܩܠܐ ܐܚܪܢܐ ܕܨܒܐ ܝܠܗ ܕܝܢܐ ܚܫܢ̈ܐ، ܚܙܬ ܪܘܚܐ ܕܐܢܫܐ ܟܐ ܫܡܛܐ. ܗܪ ܒܕܗܘ ܫܟܠܐ ܐܕܝܘܡ ܒܚܙܝܐ ܝܘܚ ܡܢ ܕܐܗܐ ܫܘܩܐ ܘܡܢ ܕܐܗܐ ܡܥܓܒܢܘܬܐ ܘܡܢ ܕܐܗܐ ܫܡܝܐ ܦܬܝܚܬܐ ܘܪܘܚܐ ܕܐܠܗܐ ܒܨܠܝܐ ܥܠ ܡܪܢ ܝܫܘܥ ܡܫܝܚܐ ܓܘ ܚܕ ܫܟܠܐ ܚܫܟܢܐ. ܗܘ ܫܟܠܐ ܚܫܟܢܐ ܝܠܗ ܩܕ ܡܪܢ ܒܐܡܪܐ ܝܠܗ ܓܘ ܪܘܚܐ ܕܩܘܕܫܐ ܦܝܫܠܗ ܠܘܒܠܐ ܡܢ ܐܟܠܩܪܨܐ. ܦܝܫܐ ܝܠܗ ܓܪܝܫܐ ܡܢ ܣܛܢܐ ܩܕ ܦܐܫ ܓܘܪܒܐ. ܘܐܝܡܢ ܦܝܫܐ ܝܠܗ ܠܘܒܠܐ ܡܢ ܪܘܚܐ ܕܩܘܕܫܐ ܩܕ ܦܐܫ ܓܘܪܒܐ ܡܢ ܣܛܢܐ، ܩܕ ܠܐܟܐ prove ܥܒܕ، برهان ܝܗܒܠ، تبرهن ܥܒܕ، ܩܕ ܐܗܐ ܗܡܙܡܢ ܕܐܠܗܐ، كلمة الله، ܐܗܐ logos ܕܩܪܝ ܠܗ، ܩܕ ܝܗܘܐ ܒܪܢܫܐ كامل ܘܝܗܘܐ ܐܠܗܐ كامل. ܡܢܝ ܝܠܗ ܦܝܫܐ ܓܪܝܫܐ ܩܕ ܐܙܠ ܦܐܫ ܓܘܪܒܐ ܡܢ ܐܟܠܩܪܨܐ ܝܢ ܡܢ ܣܛܢܐ؟ ܠܐ ܝܠܗ ܐܠܗܘܬܐ ܕܡܪܢ، ܐܠܐ ܝܠܗ ܐܢܫܘܬܐ ܕܝܗ ܩܕ ܦܝܫܐ ܝܠܗ ܓܘܪܒܐ. ܘܒܚܙܝܐ ܝܘܚ ܡܪܩܘܣ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܟܬܒܐ ܝܠܗ ܒܐܡܪܐ ܝܗܘܐ ܓܘ برية، ܘܗܪ ܗܕܟ ܙܐ ܕܒ̈ܐ ܝܢ وحوش، beasts ܐܝܬ ܗܘܐ ܡܢܗ، ܐܕܡ ܒܒܢ ܩܕܡܝܐ ܕܦܝܫܠܗ ܓܘܪܒܐ ܝܗܘܐ ܓܘ ܦܪܕܝܣܐ، ܘܟܠ ܡܢܕܝ ܦܪܝܥܐ ܩܡ ܕܝܗ، ܘܢܦܠܗ ܡܢ ܓܘܪܒܐ ܕܝܗ، ܣܒܒ ܠܐ ܡܘܨܝܬ ܠܗ ܠܐܠܗܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܠܐ ܓܘ ܦܪܕܝܣܐ، ܐܠܐ ܓܘ ܒܪܝܐ، ܓܘ ܚܕ ܕܘܟܐ ܚܫܟܢܬܐ. ܩܠܐ ܕܚܝܘܢ̈ܐ، ܩܠܐ ܕܪܓܒܐ، ܩܠܐ ܕܒܘܡܐ. ܡܪܢ ܓܘ ܕܗܘ ܚܫܐ ܥܠܝܐ، ܥܠ ܕܗܘ ܛܘܪܐ، ܟܦܝܢܐ، ܠܐ ܐܟܝܠܐ ܘܠܐ ܫܬܝܐ. ܘܝܘܡܐܝܬ، ܠܘܩܐ ܒܐܡܪܐ ܝܠܗ، ܝܘܡܐܝܬ ܣܛܢܐ ܢܦܝܠܐ ܝܗܘܐ ܒܬܪܗ ܓܪܒ ܗܘܐ ܠܗ ܘܓܪܒ ܗܘܐ ܠܗ ܘܓܪܒ ܗܘܐ ܠܗ. ܩܡܘ ܢܦܝܠܐ ܝܗܘܐ ܒܬܪܗ ܣܛܢܐ ܩܕ ܓܪܒ ܗܘܐ ܠܗ؟ ܣܒܒ ܣܛܢܐ ܒܥܐ ܠܗ، ܗܘ ܡܢܕܝ ܕܥܓܙ ܠܗ ܒܝܗ ܣܛܢܐ، ܝܠܗ ܐܝܡܢ ܕܫܡܥ ܠܗ ܓܘ ܝܘܡܐ ܕܡܥܡܘܕܝܬܐ ܩܠܐ ܕܒܒܐ ܕܐܡܝܪܗ ܐܗܐ ܝܠܗ ܒܪܘܢܝ ܣܘܓܘܠ، ܣܛܢܐ ܒܘܚܠ ܠܗ ܒܕܐܗܐ ܡܢܕܝ. ܕܐܟܝ ܕܐܠܗܐ ܒܫܪܝܬܐ ܐܡܝܪܗ ܩܐ ܐܕܡ ܐܗܐ ܝܠܗ ܨܠܡܝ ܘܕܡܝܬܝ، ܣܛܢܐ ܢܦܠ ܠܗ ܒܬܪܗ ܗܠ ܩܡ ܡܢܦܠ ܠܗ. ܐܝܡܢ ܕܫܡܥ ܠܗ ܗܕܝܐ ܩܕ ܐܗܐ ܝܠܗ ܒܪܘܢܝ ܣܘܓܘܠ، ܢܦܠ ܠܗ ܒܬܪ ܡܪܢ ܒܠܝܠܐ ܘܒܝܘܡܐ ܩܕ ܓܪܘܒܐ ܝܗܘܐ ܩܕ ܡܢܦܠ ܗܘܐ ܠܗ. ܘܗܘ ܡܢܕܝ ܒܣܝܡܐ ܐܢ ܓܫܩܚ ܓܘ ܕܐܗܐ ܓܘܪܒܐ ܕܡܪܢ ܒܬ ܚܙܚ ܬܪܝ ܡܢܕܝܢ̈ܐ. ܚܕ ܝܠܗ ܩܕ ܪܘܚܐ ܕܩܘܕܫܐ ܒܓܪܫܗ ܝܠܗ ܩܕ ܐܙܠ ܦܐܫ ܓܘܪܒܐ، ܘܗܝ ܕܬܪܝ ܐܝܟ ܕܐܡܝܪܝ ܝܗܘܐ ܓܘ ܒܪܝܐ. ܪܘܚܐ ܕܩܘܕܫܐ ܒܕܐܗܐ ܡܠܘܦܢ ܝܠܗ ܩܕ ܐܚܢܢ ܐܝܟ ܒܪܢܫܐ ܒܚܝܠܐ ܕܓܢܢ ܗܝܟ ܥܕܢܐ ܠܐ ܡܨܚ ܩܪܡܚ ܓܘ ܓܘܪܒܐ ܕܥܠܡܐ ܕܝܘܚ ܢܦܝܠܐ ܓܘܗ. ܒܕܐܗܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܐܝܡܢ ܒܐܡܪܐ ܝܠܗ ܩܐ ܕܝܢ ܦܘܫܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܘܐܝܡܢ ܦܝܫܚ ܡܠܝܐ ܡܢ ܪܘܚܐ ܕܩܘܕܫܐ، ܝܠܗ ܚܕ ܐܢܫܐ ܕܫܘܓܒܢܐ ܝܠܗ ܓܢܗ، ܗܙܪ ܝܠܗ ܩܕ ܐܙܠ ܠܦܠܫܐ. ܐܝܟ ܚܕ ܒܪܢܫܐ ܕܫܩܝܠܐ ܝܠܗ ܚܕ bottle ܕoxygen ܡܢܗ ܩܕ ܡܨܐ ܨܠܐ ܠܥܘܡܩܐ ܕܝܡܐ، ܘܐܠܐ ܒܬ ܚܢܩ ܒܬ ܐܙܠ. ܗܕܟܐ ܐܝܡܢ ܕܦܝܫܚ ܡܠܝܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܪܘܚܐ ܕܡܪܝܐ ܗܘܐ ܫܪܝܐ ܥܠܢ، ܗܝ ܥܕܢܐ ܒܬ ܟܠܚ ܓܘ ܟܠܗ ܓܘܪܒܢ، ܓܘ ܨܘܡܢ، ܓܘ ܨܠܘܬܢ، ܓܘ ܓܘܪܒܐ ܕܣܛܢܐ ܒܬ ܟܠܚ ܪܒܐ ܚܝܠܢ̈ܐ، ܣܒܒ ܗܝ ܥܕܢܐ ܠܐ ܝܘܚ ܐܚܢܢ ܗܡܙܘܡܐ، ܐܠܐ ܪܘܚܐ ܕܩܘܕܫܐ ܗܘܐ ܗܡܙܘܡܐ ܓܘ ܦܘܡܐ ܕܝܢ، ܘܪܘܚܐ ܕܩܘܕܫܐ ܟܐ ܗܘܐ ܝܗܒܠܗ ܚܝܠܐ ܩܐ ܕܝܢ ܓܘ ܟܠܗ ܟܘܪܬܡܐ ܕܐܟܠ ܩܪܨܐ ܕܟܐ ܢܦܠܚ ܓܘܗ. ܩܐ ܒܘܬ ܕܐܗܐ ܦܘܫܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܘܡܢܕܝ ܐܚܪܢܐ ܕܒܚܙܝܐ ܝܘܚ ܓܘ ܓܘܪܒܐ ܕܡܪܢ، ܒܐܡܪܐ ܝܠܗ ܩܡ ܦܠܛ ܠܗ ܠܒܪܝܐ، ܩܡ ܦܠܛ ܠܗ ܠܚܕ desert، ܦܝܫ ܠܗ ܓܘܪܒܐ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ، ܐܕܡ ܓܘ ܦܪܕܝܣܐ ܒܐܟܠܐ ܘܒܫܬܝܐ ܘܟܠ ܡܢܕܝ ܩܐ ܕܝܗ ܦܪܝܥܐ، ܘܢܦܠ ܠܗ ܓܘ ܓܘܪܒܐ ܕܝܗ، ܐܝܢܐ ܡܪܢ ܓܘ ܒܪܝܐ. ܘܐܝܟ ܕܐܡܝܪܗ ܡܪܩܘܣ، ܥܡ وحوش ܝܗܘܐ. ܪܒܐ ܡܢܢ ܟܐ ܚܫܒܚ، ܪܒܐ ܡܢ ܡܠܦܢ̈ܐ ܘܪܒܢ̈ܐ ܕܝܢܐ ܩܝܡܐ ܚܫܝܒܐ ܝܢܐ ܩܕ ܥܪܩܝ ܓܘ ܒܪܝܐ، ܩܐ ܕܝܗܝ ܒܘܫ ܨܦܝܝ ܝܠܗ ܬܡܐ، ܣܒܒ ܒܬ ܚܝܝ ܒܘܫ ܙܘܕܐ ܩܘܪܒܐ ܠܐܠܗܐ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܚܕܟܡܐ ܓܗ̈ܐ ܐܝܡܢ ܕܓܘ ܒܪܝܐ ܟܐ ܦܠܛܚ، ܬܡܐ ܓܘܪܒܐ ܕܝܢ ܒܘܫ ܚܝܠܢܐ ܟܐ ܗܘܝ. ܐܢ ܓܘ ܒܪܝܐ ܗܕܟܐ ܓܘܪܒܐ ܐܬܐ ܠܗܘܢ ܡܢ ܣܛܢܐ ܩܐ ܡܪܢ ܝܫܘܥ ܡܫܝܚܐ، ܝܐ ܪܒ، ܐܢܐ ܘܐܚܬܘܢ ܕܝܘܚ ܒܚܝܐ ܓܘ ܕܐܗܐ ܕܪܐ ܕ21، ܓܘ ܕܐܗܐ technology، ܓܘ ܕܐܗܐ ܦܪܝܘܬܐ ܘܓܘ ܕܐܗܐ ܝܘܠܦܢܐ، ܟܡܐ ܝܘܡܐܝܬ، ܠܐ ܝܘܡܐܝܬ، ܟܡܐ ܟܠ ܪܦܦܐ ܘܕܩܝܩܐ ܐܟܠ ܩܪܨܐ ܒܡܚܝܐ ܝܠܗ، ܐܢ ܣܛܢܐ ܒܡܚܝܐ ܝܠܗ ܕܪܩܘܒܠ ܕܝܢ ܩܕ ܡܢܦܠ ܠܢ، ܪܘܚܢܐܝܬ ܡܢܦܠ ܠܢ، ܪܘܚܢܐܝܬ ܕܡܪܚܩ ܠܢ ܡܢ ܐܠܗܐ. ܫܒܘܩ ܠܝ ܕܐܬܢ ܡܢܘܟܘܢ ܗܕܝܐ ܠܕܐܢܝ ܬܠܬܐ ܓܘܪ̈ܒܐ ܩܕ ܡܪܢ ܚܙܝܐ ܠܢ ܒܐܬܝܐ ܝܠܗ ܩܕ ܐܟܠ ܩܪܨܐ ܓܪܒ ܠܗ. ܓܘܪܒܐ ܩܕܡܝܐ، ܒܐܡܪܐ ܝܠܗ ܐܝܡܢ ܬܘܡܡ ܠܗܘܢ ܐܢܝ 40 ܝܘܡܢ̈ܐ ܟܦܢ ܠܗ. ܘܐܗܐ ܐܝܟ ܕܐܡܝܪܝ ܝܠܗ ܚܕ evidence ܩܐ ܕܝܢ ܩܕ ܐܢ ܝܗܘܐ ܐܠܗܘܬܐ، ܐܝ deity ܕܝܗ، ܐܝ ܐܠܗܘܬܐ ܕܝܗ ܗܝܪܐ ܗܘܐ ܠܗ، ܚܘܒ ܡܫܝܚܐ ܠܐ ܟܦܢ ܗܘܐ. ܐܝܢܐ ܓܘ ܕܐܗܐ ܒܝܕܥܝܐ ܝܘܚ ܩܕ ܦܓܪܢܐܝܬ ܦܝܫܐ ܝܗܘܐ ܓܘܪܒܐ. ܟܦܢ ܠܗ، ܩܡܘ ܐܠܗܐ ܟܦܢ؟ ܒܟܐ ܠܗ، ܩܡܘ ܐܠܗܐ ܒܟܐ؟ ܐܠܗܐ ܠܐ ܟܦܢ ܘܠܐ ܐܟܠ ܘܠܐ ܫܬܐ ܘܠܐ ܕܡܟ. ܐܝܢܐ ܟܠܗ ܐܢܝ ܝܢܐ طبيعة الناسوتية، طبيعة البشرية، ܗܘ human nature ܕܡܪܢ ܝܫܘܥ ܡܫܝܚܐ. ܗܘ ܝܠܗ ܕܟܦܢ ܠܗ. ܘܐܬܐ ܠܗ ܣܛܢܐ ܩܕ ܓܪܒ ܠܗ. ܣܒܒ ܐܝܡܢ ܕܐܚܢܢ ܟܐ ܚܙܝܬܘܢ ܪܒܐ ܓܗ̈ܐ ܒܪܢܫܐ ܐܝܡܢ ܚܕܟܡܐ ܣܥܬ̈ܐ ܥܒܪܝ ܠܟܦܢܐ ܕܝܗ، ܟܐ ܫܪܐ ܢܝܚܐ ܢܝܚܐ stomach ܡܪܥܐ، acid ܕܝܗ ܒܫܪܐ ܒܣܝܩܐ، ܡܚܝܐ ܠܒܠܘܛܐ ܕܝܗ، ܒܫܪܐ ܛܪܛܘܡܐ ܥܠ ܒܟܬܗ، ܒܫܪܐ ܦܘܙܘ ܡܨܠܘܝܐ، ܩܡܘ ܠܝܬ ܒܘܫܠܬܐ ܗܠ ܐܕܝܐ، ܘܟܪܒܐ ܓܘ ܒܝܬܐ ܒܬ ܥܒܕ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢ ܗܘܚ ܐܚܟܝ ܬܪܝ ܬܠܬܐ ܣܥܬ̈ܐ ܝܠܗ ܐܟܝܠܐ. ܒܣ ܝܐ ܪܒ، ܐܢ ܒܥܝܚ ܨܝܡܚ ܐܚܢܢ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܐܝܟ ܕܡܫܝܚܐ ܕܠܐ ܐܟܠܬܐ ܘܫܬܝܬܐ، ܟܡܐ ܒܥܝܐ ܠܢ ܛܝܒܘܬܐ ܕܪܘܚܐ ܕܩܘܕܫܐ ܟܕ ܗܘܚ ܚܝܠܢ̈ܐ. So ܡܪܢ ܓܘ ܕܗܘ adjust ܕܦܓܪܗ، ܓܘ ܕܗܝ ܢܒܝܠܘܬܐ، weakness ܕܦܓܪܗ، ܬܚܡܢܘܢ ܚܕ ܐܢܫܐ ܕܓܘܘܟܘܢ ܕܟܬܘܪ̈ܐ ܝܢܐ، ܒܠܕ ܝܢܐ، ܒܘܫ ܙܘܕܐ ܡܢܝ. ܚܕ ܐܢܫܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܗܘܐ ܐܟܝܠܐ. ܗܠܒܬ بعلم ܕܐܕܝܘܡ، ܝܥܢܝ scientifically ܫܩܠܚ ܠܗ، ܚܕ ܒܪܢܫܐ ܒܐܡܪ ܠܐ، ܪܒܐ ܙܚܡܬ ܩܕ ܐܢܫܐ ܡܨܐ ܚܝܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܗܘܐ ܐܟܝܠܐ، ܠܐ ܫܬܝܐ. ܐܝܢܐ ܐܝܡܢ ܕܝܠܗ ܗܝܒܝ ܕܝܗ ܣܒܪܗ ܥܠ ܐܠܗܐ، ܟܠ ܡܢܕܝ ܕܝܠܗ supernatural، ܠܥܠ ܡܢ ܡܕܪܟܢܘܬܐ ܕܒܪܢܫܐ ܕܐܚܢܢ ܠܐ ܡܨܚ ܩܒܠܚ ܠܗ، ܟܣ ܐܠܗܐ ܝܠܗ natural، ܝܠܗ ܟܝܢܝܐ. ܟܠ ܡܢܕܝ ܠܘܬ ܡܪܝܐ ܐܠܗܐ ܡܬܡܨܝܢܐ ܝܠܗ. So ܓܘ ܕܗܝ ܢܒܝܠܘܬܐ ܙܒܘܢܘܬܐ ܕܡܪܢ ܐܬܐ ܠܗ ܣܛܢܐ. ܡܘܕܝ ܐܡܝܪܗ ܩܐ ܕܝܗ؟ ܡܢܕܝ ܩܕܡܝܐ ܕܩܡ ܐܡܪ ܠܗ، ܐܡܝܪܗ ܐܢ ܝܘܬ ܒܪܘܢܐ ܕܐܠܗܐ، ܐܢ ܝܘܬ ܒܪܘܢܐ ܕܐܠܗܐ. ܣܒܒ ܗܘ already ܫܡܝܥܐ ܝܠܗ ܠܕܐܗܐ ܗܡܙܡܬܐ. ܒܒܐ ܐܡܝܪܗ ܐܗܐ ܝܠܗ ܒܪܘܢܝ. So ܣܛܢܐ ܒܥܐ ܚܕ ܬܪܓܡ ܗܘܐ. ܝܘܬ ܐܢܬ ܝܢ ܠܐ ܝܘܬ ܐܢܬ؟ ܐܢ ܝܘܬ ܒܪܘܢܐ ܕܐܠܗܐ، ܘܚܕ ܬܪܓܡ ܓܢܘܟ ܝܘܬ ܒܪܘܢܐ ܕܐܠܗܐ، ܡܘܪ ܩܐ ܕܐܢܝ ܟܐܦ̈ܐ ܫܒܘܩ ܗܘܝ ܠܚܡܐ. ܩܡܘ ܒܚܫܒܐ ܝܘܚ ܩܕ ܡܫܝܚܐ ܠܐ ܡܨܝ ܗܘܐ ܫܚܠܦ ܗܘܐ ܠܗܘܢ ܠܚܡܐ؟ ܐܢ ܗܘ ܫܘܒܚܐ ܠܫܡܗ ܕܐܡܝܪܗ ܐܢܐ ܝܘܢ ܠܚܡܐ ܕܚܝ̈ܐ، ܡܢܝ ܕܐܟܠ ܡܢܝ ܠܐ ܟܦܢ، ܩܡܘ ܠܐ ܡܨܝ ܗܘܐ ܫܚܠܦ ܗܘܐ ܠܗܘܢ ܥܒܕ ܗܘܐ ܠܗܘܢ ܠܚܡܐ؟ ܡܨܝ ܗܘܐ ܪܒܐ ܒܗܣܢܝܘܬܐ. ܐܠܐ ܓܘ ܕܐܗܐ ܡܫܝܚܐ ܡܘ ܡܘܚܙܐ ܠܗ؟ ܘܦܠܫܗ ܕܐܟܝ ܦܠܫ ܠܗ ܡܪܢ؟ ܦܠܫ ܠܗ ܒܗܡܙܡܢ ܕܟܬܒܐ ܩܕܝܫܐ. ܦܠܫ ܠܗ ܦܠܫܐ ܕܝܗ ܒܗܡܙܡܢ ܕܡܪܝܐ. ܡܘ ܓܘܘܒ ܠܗ ܡܪܢ؟ ܐܡܝܪܗ ܩܐ ܕܝܗ، ܐܡܝܪܗ ܟܬܝܒܐ ܝܠܗ ܕܠܐ ܝܗܘܐ ܒܠܚܡܐ ܐܚܟܝ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܠܐܟܐ ܡܘܕܝ ܥܒܕ ܠܗ ܡܫܝܚܐ؟ ܕܥܪܗ ܠܟܬܒܐ ܩܕܝܫܐ ܕتثنية، Deuteronomy، ܬܢܝܢ ܢܡܘܣܐ ܩܦܠܐܘܢ 8 ܓܪܓܐ 3، ܩܕ ܒܐܡܪܐ ܝܠܗ ܡܘܫܐ ܩܐ ܒܢܝ̈ ܝܣܪܝܠ: ܩܡ ܡܡܟܟ ܠܘܟ، ܝܥܢܝ ܐܠܗܐ ܩܡ ܡܡܟܟ ܠܘܟ ܩܐ ܛܝܦܗ، ܩܡ ܡܟܦ ܠܘܟ، ܘܩܡ ܡܐܟܠ ܠܘܟ ܠܡܢܐ ܕܡܢ ܫܡܝܐ، ܕܠܐ ܝܕܥ ܠܘܟ ܘܠܐ ܝܕܥ ܠܗܘܢ ܐܒܗܬܘܟ، ܘܩܡ ܡܕܥ ܠܘܟ ܕܠܐ ܒܠܚܡܐ ܒܢܘܫܗ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܕܦܠܛ ܡܢ ܦܘܡܐ ܕܡܪܝܐ ܟܐ ܚܝܐ ܒܪܢܫܐ. ܐܗܐ ܡܪܢ ܕܥܪܗ ܕܒܩ ܠܗ ܒܟܬܒܐ ܩܕܝܫܐ. ܡܫܝܚܐ ܡܨܝ ܗܘܐ ܐܝܟ ܕܐܡܝܪܝ ܫܚܠܦ ܗܘܐ ܠܗ ܥܒܕ ܗܘܐ ܠܗ ܠܚܡܐ، ܐܝܢܐ ܓܘ ܕܐܗܐ ܒܬ ܡܚܙܝ ܗܘܐ عدم الطاعة ܕܝܗ. ܠܐ ܡܚܙܝ ܗܘܐ ܡܨܝܬܐ ܠܒܒܐ، ܘܠܗܘ ܕܫܘܕܪܗ ܠܗ ܩܕ ܦܐܫ ܓܘܪܒܐ. ܒܬ ܗܘܝ ܗܘܐ disobedient. ܐܠܐ ܗܘ ܡܢܕܝ ܕܩܡ ܥܒܕ ܠܗ ܩܕ ܗܝܒܝܗ ܟܠܗ، ܣܒܪܐ ܕܝܗ ܝܠܗ ܥܠ ܐܠܗܐ. ܝܘܢ ܒܪܘܢܐ ܕܐܠܗܐ ܘܠܐ ܝܠܗ ܠܐܙܡ ܕܐܡܪܬ ܩܐ ܕܝܝ ܐܢ ܝܘܬ ܒܪܘܢܐ ܕܐܠܗܐ ܝܢ ܠܐ ܝܘܬ، ܣܒܒ ܐܢܐ ܝܘܢ ܒܪܘܢܐ ܕܐܠܗܐ. ܐܝܢܐ ܐܢܐ ܐܬܝܐ ܝܘܢ ܐܝܟ ܕܐܡܝܪܗ ܡܪܢ ܕܥܒܕܢ ܨܒܝܢܐ، ܪܙܝܐ، the will، ܗܘ ܕܩܡ ܫܕܪܝ. ܘܨܒܝܢܐ ܕܒܒܐ ܝܗܘܐ ܩܕ ܢܦܠ ܒܪܘܢܐ ܝܚܝܕܝܐ ܓܘ ܓܘܪܒܐ ܕܐܟܠ ܩܪܨܐ. ܠܐ ܝܗܘܐ ܒܠܚܡܐ ܐܚܟܝ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܐܝܡܢ ܕܐܗܐ ܦܠܫܐ ܩܕܡܝܐ ܠܐ ܡܨܝ ܠܗ ܣܛܢܐ، ܓܘܪܒ ܠܗ ܚܕ ܦܠܫܐ ܐܚܪܢܐ ܣܛܢܐ. ܩܡ ܠܒܠ ܠܗ ܒܐܡܪܐ، ܓܫܩܘܢ، ܒܐܡܪܐ ܝܠܗ ܩܡ ܠܒܠ ܠܗ، ܩܡ ܡܣܩ ܠܗ ܠܟܢܦܐ ܕܗܝܟܠܐ، ܝܥܢܝ ܩܘܢܓܝܬܐ، ܟܘܢܐ ܕܗܝܟܠܐ، ܗܝܟܠܐ ܓܘ ܐܘܪܫܠܡ. ܝܥܢܝ ܗܘ ܝܠܗ ܓܘ ܒܪܝܐ، ܓܘ ܚܕ desert، immediately ܒܫܩܠܗ ܝܠܗ ܣܛܢܐ ܠܒܘܠܗ ܝܠܗ. ܚܙܝܡܘܢ ܩܕ ܒܪܘܢܐ ܕܐܠܗܐ ܒܓܢܗ خضوع ܥܒܕܐ ܝܠܗ ܠܓܘܪܒܐ ܕܣܛܢܐ، ܡܢܗ ܡܢ ܣܛܢܐ ܒܚܫܐ ܝܠܗ. ܡܢ ܢܓܣܬܢ ܩܡ ܠܒܠ ܠܗ، ܩܡ ܡܟܠܝ ܠܗ ܠܩܘܢܓܝܬܐ ܕܗܝܟܠܐ. ܓܘܪܒܐ ܕܬܪܝ ܡܢܕܪܫ ܩܐ ܕܝܗ. ܐܢ ܒܪܘܢܐ ܕܐܠܗܐ ܝܘܬ، ܐܢ ܒܪܘܢܐ ܕܐܠܗܐ ܝܘܬ، ܪܦܝ ܓܢܘܟ ܠܐܠܬܚܬ. ܣܒܒ ܟܬܝܒܐ ܝܠܗ، ܚܙܝܡܘܢ، ܣܒܒ ܟܬܝܒܐ ܝܠܗ ܕܡܠܐܟܘܗ ܒܬ ܦܩܕ ܒܘܬ ܕܝܘܟ، ܘܥܠ ܕܪ̈ܥܢܢܝܗܝ، ܥܠ ܐܝܕܝܗܝ ܒܬ ܫܩܠܝ ܠܘܟ ܩܕ ܟܐܦܐ ܠܐ ܩܝܬܐ ܒܐܩܠܘܟ. ܒܫܡܥܐ ܝܬܘܢ ܐܢܝ ܗܡܙܡܢ̈ܐ ܩܕ ܒܚܙܝܐ ܝܬܘܢ ܣܛܢܐ ܟܡܐ ܝܠܗ ܒܠܕ ܒܟܬܒܐ ܩܕܝܫܐ. ܪܒܐ ܒܠܕ ܝܠܗ. ܣܛܢܐ ܪܒܐ ܒܠܕ ܝܠܗ. ܘܟܠ ܡܢܕܝ ܕܒܐܡܪܗ ܝܠܗ ܣܛܢܐ ܡܢ ܟܬܒܐ ܩܕܝܫܐ ܝܠܗ. ܐܝܢܐ ܚܕ ܡܢܕܝ ܓܪܓ ܝܕܥܚ ܩܕ ܣܛܢܐ ܝܕܥ ܠܗ ܟܬܒܐ ܩܕܝܫܐ ܐܝܢܐ ܠܐ ܬܡܡ ܠܗ. ܘܓܘ ܡܫܝܚܝܘܬܐ ܐܕܝܘܡ in general، ܪܒܐ ܡܢܢ ܒܠܟܐ ܫܡܝܥܐ ܝܘܚ ܒܣ ܟܬܒܐ ܩܕܝܫܐ، ܐܚܟܝ ܒܝܢܬܢ ܥܒܪܐ ܡܢ ܕܗܝ ܦܬܐ ܐܚܪܬܐ ܟܐ ܦܠܛܐ، ܐܝܢܐ طاعة ܠܝܬ ܠܢ ܩܐ ܟܬܒܐ ܩܕܝܫܐ. ܠܝܬ ܠܢ obedience ܩܐ ܟܬܒܐ ܩܕܝܫܐ. ܩܐ ܒܘܬ ܕܐܗܐ ܡܪܢ ܡܨܐ ܠܗ ܩܕ ܦܠܫ ܗܘܐ ܠܗ ܐܗܐ ܦܠܫܐ. ܩܡܘܕܝ؟ ܣܒܒ ܟܠܗ ܗܝܒܝܗ ܘܣܒܪܗ ܝܗܘܐ ܠܗܡܙܡܢ ܕܡܪܝܐ. ܩܐ ܒܘܬ ܕܐܗܐ ܦܠܫܐ ܝܗܘܐ ܟܟܢܐ ܘܚܝܠܢܐ، ܣܒܒ ܠܗܡܙܡܢ ܕܐܠܗܐ ܦܝܫܐ ܝܠܗ ܒܢܝܐ. ܟܬܝܒܐ ܝܠܗ، ܪܦܝ ܓܢܘܟ ܠܥܠܬܐ، ܟܬܝܒܐ ܝܠܗ ܡܠܐܟ̈ܘܗܝ ܒܬ ܦܩܕ ܒܘܬ ܕܝܘܟ، ܥܠ ܐܝܕܝܗܝ ܒܬ ܫܩܠܝ ܠܘܟ، ܠܐ ܩܝܬܐ ܟܐܦܐ ܒܐܩܠܘܟ. ܐܝܢܐ ܡܘܢܫܐ ܠܗ ܣܛܢܐ، ܣܒܒ ܣܛܢܐ ܝܠܗ، ܐܕ ܠܐ ܩܡ ܥܒܕ ܠܗ ܥܠ ܓܪܣܐ ܘܥܠ ܚܪܡܢܐ ܕܕܪܘܟ، ܘܕܘܫ ܐܪܝܐ ܘܬܢܝܢܐ. ܘܐܘܦ ܬܢܝܢܐ ܘܐܪܝܐ ܒܬ ܕܝܫܬ ܠܗ ܐܬܝ، ܣܒܒ ܗܘ ܝܠܗ ܬܢܝܢܐ ܘܝܠܗ ܣܛܢܐ. ܐܢܬ ܒܬ ܕܝܫܬ ܠܗ ܪܫܐ ܕܣܛܢܐ، ܡܪܢ ܐܬܝ ܒܬ ܩܪܡܬ ܠܣܛܢܐ، ܐܝܐ إلغاء ܩܡ ܥܒܕ ܠܗ، delete ܩܡ ܥܒܕ ܠܗ، ܠܐ ܬܘܡܡܐ ܠܗ ܣܛܢܐ. ܪܦܝ ܓܢܘܟ ܠܥܠܬܐ. ܘܩܕ ܝܕܥܚ ܟܠܢ ܡܘܚܒ̈ܝ ܣܛܢܐ ܡܘ ܝܥܒܕ ܒܝܢ، ܐܢ ܢܦܠܚ ܒܬܪ ܣܛܢܐ. ܡܘܕܝ ܐܡܝܪܗ ܩܐ ܡܫܝܚܐ؟ ܐܡܝܪܗ ܣܘܩ ܠܥܠ؟ ܠܐ، ܐܡܝܪܗ ܪܦܝ ܓܢܘܟ ܠܥܠܬܐ. ܗܕܟܐ ܟܐ ܥܒܕ ܣܛܢܐ ܐܝܡܢ ܕܢܦܠܚ ܒܬܪܗ، ܫܒܩܚ ܠܗ ܠܡܪܢ ܝܫܘܥ ܡܫܝܚܐ. ܗܘܐ عصيان، ܗܘܐ تمرد، ܐܗܐ ܕܟܐ ܥܒܕ ܣܛܢܐ، ܟܐ ܡܢܦܠ ܠܗ ܒܪܢܫܐ ܠܥܠܬܐ. ܘܡܪܢ ܡܢܕܪܫ ܦܠܫ ܠܗ ܒܚܕ ܦܠܫܐ ܓܢܒܪܐ ܘܚܝܠܢܐ. ܐܢܐ ܟܠܢ ܒܐܡܪܢ ܩܐ ܕܝܘܟܘܢ ܗܘ ܟܦܝܢܐ ܝܠܗ، ܗܐ؟ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܝܠܗ ܐܟܝܠܐ ܘܠܐ ܫܬܝܐ. ܐܝܡܢ ܚܙܝܡܘܢ ܟܡܐ ܝܠܗ ܚܝܠܢܐ، ܡܠܝܐ ܒܪܘܚܐ ܕܩܘܕܫܐ. ܐܡܝܪܗ ܟܬܝܒܐ ܝܠܗ ܕܠܐ ܓܪܒܬ ܠܡܪܝܐ ܐܠܗܘܟ. ܡܢܕܪܫ ܡܢ ܬܢܝܢ ܢܡܘܣܐ ܝܢ تثنية، ܩܦܠܐܘܢ 6 ܓܪܓܐ ܕ16، ܩܕ ܒܐܡܪܐ ܝܠܗ ܠܐ ܓܪܒܝܬܘܢ ܠܡܪܝܐ ܐܠܗܘܟܘܢ ܕܐܟܝ ܓܘܪܒ ܠܘܟܘܢ ܓܘ ܒܪܝܐ. ܠܐ ܓܪܒܝܬܘܢ ܠܡܪܝܐ ܐܠܗܘܟܘܢ. ܡܝܢܬ ܠܝ ܒܕܪܐ ܗܘ. ܡܪܝܐ ܐܠܗܐ ܩܐ 40 ܫܢ̈ܐ ܗܘܐ ܠܗܘܢ ܒܢܝ̈ ܝܣܪܝܠ ܡܐܟܘܠܐ ܘܡܫܬܘܝܐ ܘܛܘܪܛܡ ܠܗܘܢ ܘܗܡܙܡ ܠܗܘܢ. ܩܡܘ ܐܚܢܢ ܗܘܚ ܦܝܫܐ ܓܘ ܡܨܪܝܢ؟ ܠܐ ܝܗܘܐ ܒܨܦܝܝ ܩܐ ܕܝܢ، ܒܐܟܠܐ ܝܘܚ ܗܘܐ، ܒܫܬܝܐ ܝܘܚ ܗܘܐ، ܒܣܪܐ ܒܝܗܒܐ، ܟܠ ܡܢܕܝ ܩܐ ܕܝܢ. ܛܘܪܛܡ ܠܗܘܢ. ܡܘܢܫܐ ܠܗܘܢ ܕܐܠܗܐ ܩܡ ܥܒܕ ܠܗ ܩܐ ܕܝܗܝ، بحر الأحمر ܩܡ ܦܬܚ ܠܗ ܩܐ ܕܝܗܝ، ܛܘܪܛܡ ܠܗܘܢ. ܠܐ ܓܪܒܝܬܘܢ ܠܡܪܝܐ ܐܠܗܘܟܘܢ، ܐܝܟ ܕܡܫܝܚܐ ܐܕܝܘܡ ܐܡܝܪܗ. ܐܘܦ ܐܚܢܢ ܡܘܚܒ̈ܝ ܐܦܢ ܝܘܚ ܟܪ̈ܣܛܝܢܐ ܚܝܠܢ̈ܐ، ܗܝܟ ܥܕܢܐ ܠܐ ܗܘܝܐ ܕܚܕ ܐܢܫܐ ܐܬܐ ܐܡܪ ܩܐ ܕܝܢ ܪܦܝ ܓܢܘܟ ܡܢ ܦܠܢ ܕܘܟܐ، ܣܒܒ ܐܢܬ ܟܪܣܛܝܢܐ ܝܘܬ، ܡܫܝܚܝܐ ܝܘܬ. ܫܩܘܠ ܚܕ ܚܡܛܐ ܡܚܝ ܠܗ ܥܠ ܓܢܘܟ، ܩܛܠ ܠܗ ܓܢܘܟ. ܠܐ، ܐܢܬ ܡܫܝܚܝܐ ܝܘܬ، ܐܠܗܐ ܒܬ ܦܪܩ ܠܘܟ. ܫܩܘܠ ܣܡܐ ܕܚܘܘܐ ܥܒܕ ܠܗ ܐܗܐ ܫܘܠܐ. ܠܐ ܓܪܒܚ ܠܡܪܝܐ ܐܠܗܢ ܡܘܚܒ̈ܝ. ܐܠܐ ܐܠܗܐ ܒܬ ܡܨܐ ܝܗܒܠ ܩܐ ܕܝܢ ܚܕܟܡܐ ܡܢܕܝܢ̈ܐ ܩܕ ܒܬ ܡܥܒܪܢ ܓܘ ܚܕܟܡܐ ܐܗܘܠܬ̈ܐ ܩܕ ܐܚܢܢ ܒܬ ܗܘܚ ܚܝܠܐ ܘܒܗܪܐ ܩܐ ܥܠܡܐ ܕܝܠܗ ܠܒܕܪ، ܕܠܐ ܝܠܗ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ. ܠܐ ܒܓܘܪܒܐ ܕܐܚܢܢ ܡܝܬܚ ܠܗ، ܐܠܐ ܒܕܗܘ ܓܘܪܒܐ ܕܐܠܗܐ ܒܬ ܝܗܒܠ ܠܗ ܩܐ ܕܝܢ، ܩܕ ܒܬ ܗܘܚ ܓܠܒܢ̈ܐ، ܩܕ ܫܡܐ ܕܡܪܢ ܝܫܘܥ ܡܫܝܚܐ ܦܐܫ ܗܡܫܐ ܡܫܘܒܚܐ ܘܣܓܝܕܐ. ܠܐ ܐܚܢܢ ܩܕ ܥܒܕܚ ܓܘܪܒܐ ܥܠ ܒܪܢܫܐ ܕܡܚܙܝܢ ܩܐ ܓܢܝ ܩܕ ܐܡܪܢ ܐܢܐ ܩܐ ܛܘܦܣܐ ܛܡܒܝܠܝ ܒܝܕܥܝܐ ܝܘܢ brakes ܠܝܬ ܒܝܗ. ܐܢܐ ܒܐܡܪܢ ܠܐ، ܟܪܣܛܝܢܐ ܝܘܢ، ܕܝ ܦܠܛܢ ܛܪܢ 120 ܡܚܢ brake، ܛܡܒܝܠܝ ܒܬ ܟܠܐ. ܠܐ، ܐܗܐ ܝܠܗ ܓܘܪܒܐ. ܠܐ ܓܪܒܝܬܘܢ ܠܡܪܝܐ ܐܠܗܘܟܘܢ. ܠܐ ܓܪܒܚ ܠܡܪܝܐ ܐܠܗܢ ܐܝܡܢ ܕܚܕ ܐܢܫܐ ܡܪܝܥܐ ܝܠܗ ܓܘܢ، ܝܐ ܡܪܝܐ ܠܐ ܐܚܢܢ ܕܘܟ ܨܠܘܝܐ ܒܨܝܡܐ ܩܐ ܕܝܘܟ، ܚܙܚ ܠܝܬ ܒܣܘܡܐ ܒܪܘܢܝ، ܚܙܚ ܠܝܬ ܒܣܘܡܐ ܒܪܬܝ، ܩܡܘ ܐܚܘܢܝ ܫܩܠ ܠܘܟ، ܩܡܘ ܒܪܬܝ ܩܡ ܫܩܠܬ ܠܗ، ܘܫܪܟܐ ܕܡܢܕܝܢ̈ܐ. ܠܐ ܓܪܒܚ ܠܡܪܝܐ ܐܠܗܐ ܡܘܚܒ̈ܝ. ܨܠܚ ܘܛܠܒܚ. ܐܝܢܐ ܗܘ ܡܢܕܝ ܐܚܪܝܐ ܕܓܘ ܨܠܘܬܢ ܐܡܪܚ ܠܗ، ܡܘܕܝ؟ ܗܘܐ ܪܙܝܘܟ. ܗܘܐ ܪܙܝܘܟ. ܓܘܪܒܐ ܕܬܠܬܐ ܩܕ ܣܛܢܐ ܐܬܐ ܠܗ ܩܕ ܓܪܒ ܩܐ ܡܫܝܚܐ ܡܘܚܒ̈ܝ، ܐܢ ܓܫܩܝܬܘܢ، ܓܘܪܒܐ ܩܕܡܝܐ ܘܬܪܝ ܝܗܘܐ ܡܘܕܝ؟ ܐܢ ܒܪܘܢܐ ܕܐܠܗܐ ܝܘܬ. ܬܪܝ ܓܗ̈ܐ ܩܡ ܒܩܪ ܠܗ. ܐܝܢܐ ܓܘܪܒܐ ܕܬܠܬܐ، ܐܝܐ ܓܗܐ ܝܠܗ ܪܒܐ ܓܘܪܐ. ܒܐܡܪܐ ܩܡ ܫܩܠ ܠܗ ܡܢ ܗܝܟܠܐ، ܡܢ ܐܘܪܫܠܡ، ܩܡ ܫܩܠ ܠܗ، ܩܡ ܠܒܠ ܠܗ ܚܕ ܕܘܟܐ، ܚܕ ܛܘܪܐ ܪܒܐ ܪܡܐ. ܠܐ ܡܬܝ ܘܠܐ ܡܪܩܘܣ ܠܐ ܠܘܩܐ ܒܟܬܒܐ ܝܢܐ ܩܐ ܕܝܢ ܐܝܟܐ ܝܗܘܐ. ܐܠܐ ܡܘܚܙܐ ܠܗ ܣܛܢܐ ܒܚܕ ܐܘܪܚܐ ܕܐܚܢܢ ܠܐ ܦܪܡܝܚ ܠܗ، ܕܐܟܝ ܠܐ ܝܘܚ ܒܝܕܥܝܐ. ܩܡ ܡܚܙܐ ܠܗ ܟܠܗ ܥܠܡܐ، ܙܘܙܐ، ܕܘܠܬܐ، pride، ܫܘܒܚܐ، كبرياء، ܟܠ ܡܢܕܝ ܕܐܝܬܢ، ܟܠ ܡܢܕܝ ܕܒܪܢܫܐ ܟܐ ܒܥܝ ܠܗ، ܐܚܢܢ ܟܐ ܒܥܝܚ ܠܗ، ܩܡ ܡܚܙܐ ܠܗ ܩܐ ܡܪܢ ܓܘ ܛܪܛܦܬܐ ܕܥܝܢܐ. ܟܠ ܡܢܕܝ ܩܡ ܡܚܙܐ ܠܗ ܩܐ ܕܝܗ. ܗܕܝܐ ܠܐ ܐܡܝܪܗ ܩܐ ܕܝܗ ܒܪܘܢܐ ܕܐܠܗܐ ܝܘܬ. ܐܡܝܪܗ ܐܢܐ ܒܚܙܝܐ ܝܘܬ، ܐܢܐ ܟܠܗ ܒܬ ܝܗܒܢ ܠܗܘܢ ܩܐ ܕܝܘܟ. ܟܠܗ، ܣܒܒ ܒܝܝ ܦܝܫܐ ܝܢܐ ܣܘܦܝܐ. ܣܒܒ ܣܛܢܐ ܝܠܗ ܡܪܐ ܕܐܗܐ ܥܠܡܐ. ܣܛܢܐ ܝܠܗ control ܥܒܝܕܗ ܠܕܐܗܐ ܥܠܡܐ. ܐܡܝܪܗ ܐܢܐ ܟܠܗ ܒܬ ܝܗܒܢ ܠܗܘܢ ܩܐ ܕܝܘܟ، ܒܪܘܟ ܘܣܓܘܕ ܐܠܝ. ܘܠܐܟܐ ܐܬܐ ܠܗ ܗܡܙܡܢ انتهار، ܐܬܐ ܠܗ ܗܡܙܡܢ ܕrebuke، ܩܕ ܡܫܝܚܐ ܐܡܝܪܗ ܩܐ ܣܛܢܐ: ܚܘܫ ܠܘܟ ܣܛܢܐ، ܚܘܫ ܡܐܟܐ ܣܛܢܐ، ܣܒܒ ܟܬܝܒܐ ܝܠܗ ܠܡܪܝܐ ܐܠܗܘܟ ܣܓܕܬ ܘܐܠܗ ܒܢܘܫܗ ܦܠܚܬ. ܐܕܝܘܡ ܥܠܡܐ ܡܘܚܒ̈ܝ ܐܢ ܓܫܩܚ، ܟܡܐ ܓܗ̈ܐ ܣܛܢܐ ܟܐ ܓܪܒ ܠܢ ܓܘ كبرياء، ܓܘ ܪܡܘܬܐ، ܓܘ ܙܘܙܐ، ܓܘ ܕܘܠܬܐ، ܓܘ ܚܩܪܐ، ܟܡܐ ܟܐ ܓܪܒ ܠܢ. ܟܐ ܡܚܙܐ ܠܢ ܟܠ ܐܝܐ ܒܬ ܝܗܒܢ ܩܐ ܕܝܘܟܘܢ، ܐܚܟܝ ܬܝܡܘܢ ܘܪܦܝܡܘܢ عصيان ܥܒܘܕܘܢ ܡܢ ܐܠܗܐ ܘܬܝܡܘܢ ܒܬܪܝ. ܘܟܡܐ ܡܦܫܡܢܬܐ ܝܠܗ ܐܕܝܘܡ، ܟܡܐ ܒܪܢܫܐ ܒܦܠܛܐ ܝܠܗ ܡܢ ܐܠܗܐ، ܡܢ ܐܘܪܚܐ ܕܐܠܗܐ، ܒܢܦܠܐ ܝܠܗ ܒܬܪ ܥܠܡܐ، ܒܢܦܠܐ ܝܠܗ ܒܬܪ ܕܘܠܬܐ، ܒܢܦܠܐ ܝܠܗ ܒܬܪ ܡܢܕܝܢ̈ܐ ܐܚܪ̈ܢܐ ܕܠܝܬ ܠܗܘܢ ܡܥܢܝܐ ܡܘܚܒ̈ܝ. ܘܚܪܬܐ ܕܚܪܬܐ ultimately ܒܬ ܦܪܩ، ܥܠܡܐ ܒܬ ܬܠܩ ܐܝܟ ܕܐܡܝܪܗ ܟܬܒܐ ܩܕܝܫܐ، ܘܟܠ ܡܢܕܝ ܕܐܝܬܢ ܓܘܗ ܒܬ ܬܠܩ، ܒܬ ܐܙܠ، ܒܬ ܦܝܫܐ ܗܡܙܡܢ ܕܡܪܝܐ، ܒܬ ܦܐܫ ܡܪܢ ܝܫܘܥ ܡܫܝܚܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܠܐܒܕ ܐܒܕܝܢ. ܫܘܒܚܐ ܠܫܡܗ ܩܕܝܫܐ ܩܕ ܗܘ ܒܬ ܗܘܐ ܢܛܘܪܐ ܩܐ ܕܝܢ ܘܚܡܝܢܐ ܩܐ ܕܝܢ. ܒܘܬ ܕܐܗܐ ܡܘܚܒ̈ܝ، ܠܐ ܙܕܥܚ ܐܝܡܢ ܕܟܦܝܢܐ ܝܘܚ، ܣܒܒ ܐܝܟ ܕܡܪܢ ܕܪܐ ܠܗ ܣܒܪܐ ܕܝܗ ܥܠ ܐܠܗܐ، ܠܐ ܙܕܥܚ ܣܒܒ ܡܪܢ ܒܬ ܬܪܣܐ ܠܢ، ܒܬ ܡܐܟܠ ܠܢ. ܐܢ ܗܘ ܒܦܘܡܗ ܩܕܝܫܐ ܐܡܝܪܗ، ܡܢܝ ܡܢܘܟܘܢ ܐܢ ܒܪܘܢܗ ܝܢ ܒܪܬܗ ܟܦܢ، ܩܡܘ ܟܐܦܐ ܒܬ ܡܬܒ ܩܐ ܕܝܗ؟ ܐܢ ܐܚܢܢ ܐܝܟ ܒܪܢܫܐ ܚܕ ܒܒܐ ܠܐ ܝܗܒܬ ܟܐܦܐ ܩܐ ܒܪܘܢܘܟ، ܐܠܐ ܠܚܡܐ ܒܬ ܝܗܒܬ، ܩܡܘ ܐܢ ܟܦܢܢ ܐܠܗܐ ܫܘܒܚܐ ܠܫܡܗ ܕܝܠܗ ܒܪܘܝܐ ܕܝܢ ܠܐ ܝܗܒܠ ܠܢ ܚܕ ܠܚܡܐ ܩܕ ܡܐܟܠ ܠܢ، ܩܕ ܬܪܣܐ ܠܢ؟ ܐܢ ܡܪܥ ܠܢ ܩܡܘ ܠܐ ܒܣܡ ܠܢ؟ ܐܢ ܣܢܩ ܠܢ ܩܡܘ ܠܐ ܡܠܝ ܠܗܘܢ ܣܢܝܩܘܝܬ̈ܐ ܕܝܢ؟ ܗܡܢܘܢ ܩܕ ܐܠܗܐ ܒܬ ܝܗܒܠ ܠܗܘܢ ܩܐ ܕܝܢ ܡܘܚܒ̈ܝ. ܐܠܐ ܟܠܚ ܒܨܘܡܢ، ܟܠܚ ܒܚܝܠܐ، ܘܚܝܠܐ ܕܝܢ ܗܘܐ ܠܒܘܫܘܢ ܐܠܘܟܘܢ ܟܟܐ، ܙܝܢܐ ܕܪܘܚܐ ܕܩܘܕܫܐ، ܕܝܠܗ ܗܡܙܡܢ ܕܐܠܗܐ ܡܘܚܒ̈ܝ. ܠܒܫܚ ܠܗ ܐܝܟ ܕܡܫܝܚܐ ܚܙܐ ܠܢ ܕܐܟܝ ܩܪܡ ܠܗ ܓܘ ܓܘܪܒܐ ܕܝܗ. ܐܕܝܘܡ ܠܐ ܡܦܠܚܚ ܟܬܒ̈ܐ ܐܣܛܘܪ̈ܬܐ ܕܐܝܬܠܢ ܕܝܢܐ ܗܘܝܐ، ܠܐ ܐܡܪܚ ܚܙܚ حمورابي ܡܘ ܐܡܝܪܗ، ܚܙܚ ܩܐ ܛܘܦܣܐ سومريين، حضارة السومرية ܡܘ ܐܡܝܪܗ، البابلية، الآشورية، الكلدانية، ܠܡܕܝ ܡܘܕܝ ܡܘܕܝ. ܐܢܐ ܝܢܐ ܩܐ history، ܐܢܐ ܠܐ ܝܘܢ ܕܪܩܘܒܠ ܕܝܗ. ܐܝܢܐ ܐܢ ܒܥܝܚ ܒܢܚ ܓܢܢ ܪܘܚܢܐܝܬ، ܝܠܗ ܐܚܟܝ ܠܗܡܙܡܢ ܕܡܪܝܐ. ܐܚܟܝ ܘܐܚܟܝ ܘܐܚܟܝ ܠܗܡܙܡܢ ܕܡܪܝܐ ܐܠܗܐ. ܐܕܝܘܡ ܨܘܡܐ ܕܒܨܝܡܐ ܝܬܘܢ ܐܠܗܐ ܩܒܠ ܠܗ ܡܢ ܟܠܘܟܘܢ. ܘܐܝܟ ܒܐܡܪܐ ܝܢܐ ܡܠܦܢ̈ܐ، ܐܢ ܐܢܫܐ ܠܐ ܦܐܫ ܡܘܬܒܐ ܩܡ ܓܘܪܒܐ، ܗܝܟ ܥܕܢܐ حقيقة ܕܝܘܟ، reality ܕܝܘܟ ܠܐ ܦܝܫܐ ܡܘܚܙܝܬܐ ܡܘܕܝ ܝܘܬ، ܗܠ ܐܝܓܗ ܕܠܐ ܢܦܠܬ ܓܘ ܓܘܪܒܐ. ܐܝܡܢ ܕܢܦܠܬ ܓܘ ܓܘܪܒܐ، ܗܝ ܥܕܢܐ حقيقة ܕܝܘܟ ܒܬ ܡܒܝܢܐ. ܨܦܝܝ ܐܢܫܐ ܝܘܬ، ܨܦܝܝ ܒܟܬܐ ܝܘܬ، ܝܢ ܠܐ ܝܬܘܢ ܨܦܝܝ، ܝܢ ܠܐ ܝܘܚ ܨܦܝܝ ܟܠܢ. حقيقة ܕܐܢܫܐ ܟܐ ܦܝܫܐ ܡܘܚܙܝܬܐ ܐܝܡܢ ܒܪܢܫܐ ܢܦܠ ܓܘ ܓܘܪܒܐ. ܐܗܐ ܨܘܡܐ ܕ40 ܝܘܡܢ̈ܐ، ܗܠܒܬ، ܝܥܢܝ ܨܘܡܐ ܡܪܢܝܐ ܝܠܗ 40 ܝܘܡܢ̈ܐ. ܐܘܦ ܙܒܢܐ ܕܡܪܝ ܐܝܣܚܩ ܕܝܗܘܐ ܦܛܪܝܪܟܐ ܕܩܬܘܠܝܩܐ ܕܥܕܬܐ ܕܡܕܢܚܐ ܓܘ ܫܢܬܐ ܕ410، ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܥܐܕܐ ܕܒܕܢܚܐ ܒܬ ܥܒܕܚ ܠܗ، ܘܨܘܡܐ ܕ40، ܝܥܢܝ ܗܝܓܗ 40 ܝܘܡܢ̈ܐ ܝܗܘܐ. ܚܝܠܐ ܕܐܠܗܐ ܒܐܬܝܐ ܕܥܬܝܕ، ܐܒܗ̈ܬܐ ܕܥܕܬܐ ܒܬ ܓܡܥܝ ܩܕ ܗܓܝ ܠܕܐܗܐ ܫܘܠܐ ܡܢ ܓܒܐ ܕ40، 50 ܩܕ ܗܘܐ 40، ܐܝܟ ܕܝܠܗ ܨܘܡܐ ܡܪܢܝܐ. ܐܝܢܐ 40 ܗܡܫܐ ܝܠܗ ܚܕ figure، ܝܠܗ ܚܕ number ܕܓܘܪܒܐ. ܩܐ ܛܘܦܣܐ، ܝܥܢܝ امتحان. ܡܪܢ 40 ܝܘܡܢ̈ܐ، ܐܠܝܐ ܘܡܘܫܐ 40 ܝܘܡܢ̈ܐ، ܒܢܝ̈ ܝܣܪܝܠ 40 ܫܢ̈ܐ. ܝܠܗ ܚܕ figure ܐܝܟ ܕܐܡܝܪܝ ܩܕ ܒܪܢܫܐ ܦܐܫ ܡܘܬܒܐ ܓܘ temptation ܝܢ امتحان. ܐܝܢܐ ܚܕ ܡܢܘܟܘܢ ܒܬ ܒܩܪ ܩܕ ܒܬ ܐܡܪ، ܝܐ ܪܒ، ܓܘ ܕܐܢܝ 50 ܝܘܡܢ̈ܐ ܕܐܢܐ ܨܝܡܐ ܝܘܢ، ܡܨܢ ܐܟܠܢ ܢܘܢܐ؟ ܘܐܝܟ ܕܗܡܫܐ ܟܐ ܚܙܚ ܐܚܢܢ ܗܡܫܐ ܛܒܚ ܒܬܪ ملذات ܕܝܢ. ܠܐ، ܐܚܢܢ ܓܘ ܥܕܬܐ ܕܝܢ ܠܝܬܢ ܐܟܠܬ ܢܘܢܐ. ܘܗܘ ܒܠܟܐ ܢܘܢܐ ܗܪ ܠܐ ܐܟܠ ܠܗ، ܣܩܕ ܡܢ ܢܘܢܐ، ܐܚܟܝ ܒܥܝ ܪܓܫ ܚܕ ܡܢܕܝ ܕܒܣܪܐ ܐܝܬܢ ܓܘ ܦܘܡܗ. ܐܝܢܐ ܠܐ، ܢܘܢܐ ܠܐ ܡܨܬ ܐܟܠܬ ܠܗ، ܠܐ. ܗܝܟ ܥܕܢܐ. ܡܨܢ ܫܬܢ ܚܕ ܦܝܟ ܐܝܟ ܕܐܡܪܝܬܘܢ؟ ܠܐ. ܒܘܫ ܨܦܝܝ ܝܠܗ ܐܟܠܬ ܒܣܪܐ ܡܢ ܫܬܬ ܠܘܟ ܚܕ ܦܝܟ. ܣܒܒ ܓܘ ܨܘܡܐ ܡܪܢܝܐ ܠܝܬܢ ܠܐ ܐܟܠܬܐ ܘܠܐ ܫܬܝܬܐ، ܘܠܐ ܚܠܘܠܢ̈ܐ، ܘܠܐ حفلات، ܘܠܐ ܪܩܕܐ ܘܙܡܪܐ. ܗܘ ܕܡܝܬ ܠܗ ܒܘܬ ܚܛܪ ܕܝܢ، ܐܢܐ ܘܐܚܬܘܢ ܡܘܕܝ ܝܘܚ ܥܒܕܐ ܩܐ ܕܝܗ؟ ܗܘ عذاب ܕܩܘܒܠ ܠܗ ܒܘܬ ܚܛܪ ܕܝܢ، ܐܚܢܢ ܡܘܕܝ ܝܘܚ ܥܒܕܐ ܩܐ ܕܝܗ؟ ܩܐ ܒܘܬ ܕܐܗܐ ܠܐ ܡܘܚܒ̈ܝ ܠܝܬܢ. ܘܕܟܘܪܘܢ ܚܒܪܝ، ܒܬ ܚܙܝܬܘܢ ܐܚܬܘܢ ܒܬܪ ܚܕܟܡܐ ܝܘܡܢ̈ܐ ܟܠܝܐ ܠܐܟܐ ܥܒܕܐ ܥܐܕܐ ܕܐܘܫܥܢ̈ܐ. ܡܢ ܢܓܣܬܢ ܐܢܐ 40 ܝܘܡܢ̈ܐ ܒܬ ܥܒܪܝ، 50 ܝܘܡܢ̈ܐ ܒܬ ܥܒܪܝ، ܘܠܐ ܝܕܥܝܐ ܒܓܢܘܟܘܢ. ܐܝܢܐ ܐܚܬܘܢ ܨܘܡܘܟܘܢ ܦܪܝܩܐ، ܟܠܢܐܝܬ. ܚܬܡܢ ܗܡܙܡܬܝ ܩܕ ܬܢܢ، ܡܦܫܡܢܬܐ ܝܠܗ ܩܕ ܚܕܟܡܐ ܡܢ ܩܠܝܪ̈ܝܩܐ ܕܝܢ، clergy ܕܝܢ، ܩܕ ܗܘܡܙܡ ܠܗܘܢ ܒܣ ܕܐܗܐ ܨܘܡܐ، ܐܡܝܪܗܘܢ ܩܕ ܠܐ، ܟܬܝܒܬܐ ܝܠܗ ܩܕ ܝܘܡܐ ܕܚܕܒܫܒܐ ܐܢܫܐ ܡܨܐ ܐܟܠ ܘܫܬܐ. ܡܦܫܡܢܬܐ ܝܠܗ ܡܢ ܠܐ ܝܕܥܬܐ ܐܗܐ ܡܢܕܝ ܩܘܫܕܪܗܘܢ ܩܕ ܐܡܪܝ ܠܗ. ܐܝܢܐ ܒܝܘܡܐ ܕܚܕܒܫܒܐ ܠܝܬܢ ܫܪܝܬܐ، ܝܥܢܝ ܠܐ ܗܘܝܐ ܫܪܬ ܒܝܘܡܐ ܕܚܕܒܫܒܐ. ܐܢܝ ܐܡܝܪܗܘܢ ܒܢܝ ܠܗܘܢ ܠܣܘܢܗܕܘܣ، ܐܡܪܐ ܣܘܢܗܕܘܣ ܐܡܪܐ ܠܝܬܢ ܨܘܡܐ ܒܝܘܡܐ ܕܚܕܒܫܒܐ. ܐܝܢܐ ܒܚܠܛܐ ܝܢܐ ܒܡܘܕܝ؟ ܣܒܒ ܨܘܡܐ ܡܘܕܝ ܝܠܗ ܡܥܢܝܘܗ؟ ܨܘܡܐ ܝܥܢܝ ܝܠܗ امتناع عن ܐܟܠܬܐ، abstination ܡܢ ܐܟܠܬܐ. ܠܐ ܐܟܠܬ ܘܠܐ ܫܬܬ. ܐܝܟ ܕܝܗܘܐ ܒܒܘ̈ܬܘܟܘܢ، ܒܒܘ̈ܬܢ، ܟܐ ܩܝܡܝ ܗܘܘ ܬܪܘܫܒܐ، ܬܠܬܘܫܒܐ، ܗܠ ܝܘܡܐ ܕܫܒܬܐ، ܗܝܟ ܡܢܕܝ ܓܘ ܦܘܡܝܗܝ ܠܐ ܐܬܐ ܗܘܐ ܗܠ ܓܢܝܬܐ ܕܝܘܡܐ، ܗܝ ܥܕܢܐ ܟܐ ܫܪܝ ܗܘܘ ܠܨܘܡܐ. ܐܝܢܐ ܐܝܡܢ ܕܐܡܪܐ ܝܢܐ ܐܒܗ̈ܬܐ ܕܝܢ ܓܘ ܣܘܢܗܕܘܣ ܠܝܬܢ ܨܘܡܐ ܒܝܘܡܐ ܕܚܕܒܫܒܐ، ܝܥܢܝ ܠܝܬܢ ܡܒܝܬܐ ܒܝܘܡܐ ܕܚܕܒܫܒܐ. ܐܝܢܐ ܠܐ ܗܘܝܐ ܚܕ ܟܪܣܛܝܢܐ ܫܪܝ ܠܗ ܨܘܡܐ ܒܝܘܡܐ ܕܚܕܒܫܒܐ ܗܝܟ ܥܕܢܐ. ܘܡܪܢ ܡܩܘܐ ܩܐ ܕܝܢ ܟܠܢ ܩܕ ܐܢܐ ܝܘܡܢ̈ܐ ܒܬ ܨܝܡܚ ܠܗܘܢ. ܒܪܟ ܡܪܝ ܦܘܩܕܢܘܟܘܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܐ ܪ̈ܓܘܬܘܟ ܚܕܡܝܬܘܟ، ܫܚܠܦ ܠܗܘܢ ܗܝܒܝ ܕܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܬܘܒܐ ܕܟܪܘܬܐ. ܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܩܝܡܐ ܕܦܘܪܩܢܐ، ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ. ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܝܕ ܗܝܪܬܐ ܕܫܦܩܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܓܘ ܓܕܘܬܐ ܕܙܕܝܩܘܬܐ. ܗܒܠ ܠܗܘܢ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ. ܗܒܠ ܠܗܘܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ ܘܡܟܡܠܝ ܪܙܝܘܟ. ܠܡܘܕܘܝܐ ܘܠܣܓܕܐ ܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.